ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ମୋର ଜୁହାର। ଏ ହଉଛେ ପଦ୍ମନାଡ଼ ବା ମହୁନାଡ଼ କହେସୁଁ ଆମର୍ ଆଡ଼େ। ଆଉ ଇଟା ଖରା ଦିନ ହେଲେ ପ୍ରାୟ ଯେନ୍ ପୋଖରୀ ମାନକର୍ ପାଣି ଶୁଖି ଯାଏସି, ସେନୁ ଆଣସନ୍ ବିକବାର୍ ଲାଗି ଲୋକମାନେ। ଆଉ ମୁଇଁ ଇଟା କିଣି ନେଇଥିଲି 50 ଟଙ୍କାର ମହୁନାଡ଼। ତାକେ ଭଲ୍ ଭାବେ ଆମେ ଧୋଇକିରି ପହଲା ଚାଁଛି ନେମା। ଚାଁଛିଲା ପରେ ଏନ୍ତା ଛୋଟ୍ ଛୋଟ୍ କରି କାଟି ନେମା। ଆଉ କାଟି ସାରିଲା ପରେ ତାକେ ଛଅରୁ ସାତ୍ ଥର ଭଲ୍ କରି ଧୋଇମା, କାଏଁ ଯେ ଯେନ୍ କଣା କଣା ରହିଯାଇଛେ, ସେ ଭିତରେ ପାଣି, ବାଲି, କାଦୁଅ ରହିଯାଇଥିସି। ଭଲ୍ ଭାବରେ ଧୋଇ ସାରିଲା ପରେ ତାକେ ଆମେ ପ୍ରେସର୍ କୁକର୍ରେ ଗୁଟେରୁ ଦୁଇ ହୁଇସିଲ୍ ତକ୍ ସିଝେଇ ନେମା। ସିଝାଲା ବେଲେ ଟିକେ ନୁନ୍ ଦେଇ ଦେଇଥିମା। ଆଉ ତାପରେ ସିଝି ସାରିଲା ପରେ, ମୁଇଁ ଟିକେ ହରବରି ହରବରିରେ ଭିଡ଼ିଓ ଟିକେ ସ୍କିପ୍ ହେଇଯାଇଛେ ମଝିରଟା। ଆଉ ତାପରେ ଆମେ ତାକୁ ଜିରା, ପିଆଜ ଆଉ କଞ୍ଚା ଲଙ୍କା ଦେଇକିରି ପରଜିମା। ତାପରେ ମୁଗ୍ ଡାଲ୍ ଟିକେ ଘରୁଆଟା ଏଟା ବତୁରେଇ ନେଇଯାଇଥିଲି, ମୁଗ୍ ଡାଲ୍ ଟିକେ ଦେଇକିରି ସନ୍ତୁଳା ତିଆରି କର୍ମା। ଆଉ ମୁଗ୍ ଡାଲ୍ରେ ଟିକେ ଲୁଣ ଦେଇକି ପାଣି ଦେଇଦେମା। ଆଉ ସିଝିଗଲା ପରେ ଆମେ ଯେନ୍ ସିଝେଇଥିବା ପଦ୍ମନାଡ଼କେ ପକେଇଦେମା ଆଉ ଭଲ୍ ଭାବେ ମିଶେଇ ନେମା। ଇ ଜାଗାରେ ଆପଣମାନଙ୍କର ଯଦି ମିଠା ପସନ୍ଦ, ମିଠା ଦେଇପାରିବେ, ନାଇଁ ତ ସ୍କିପ୍ କରିପାରିବେ। ଏଟା ଖାଲି ସନ୍ତୁଳା, ଖରା ଦିନେ ପେଟର୍ ଲାଗି ବହୁତ ଭଲ୍। ଆଉ ଭଲ୍ ଭାବେ ସିଝି ଯାଇ ସାରିଲା ପରେ ମୁଇଁ ସେଥିରେ କ୍ଷୀର ଏଡ଼୍ କରିଦଉଛେ। ଆପଣଙ୍କର ଯଦି କ୍ଷୀର ପସନ୍ଦ ତାହେଲେ ଦେବେ, ଅମୁଲ ଦେଲେ ବି ଭଲ୍ ଲାଗ୍ସି। ପେଟର୍ ଲାଗି ଥଣ୍ଡା, ଦେହର୍ ଲାଗି ବି ବହୁତ ଭଲ୍, ବହୁତ ସାରା ରୋଗରୁ ଶରୀରକେ ମୁକ୍ତ କରସି ବୋଲି ଆଗରୁ ବୁଢ଼ା ବୁଢ଼ୀ ମାନେ କହୁଥିଲେ। ଆଉ ଛୋଟ ବେଲୁ ଆମେ ଖାଉଥିଲୁ। ତାକେ ଭଜା, ଚିପ୍ସ, ତରକାରୀ, ସନ୍ତୁଳା ସବୁ କରିପାରବେ। ଏଇଟା ହେଲା ଆମର୍ ସନ୍ତୁଳା। ଭଲ୍ ଲାଗିଲେ ଲାଇକ୍, କମେଣ୍ଟ, ସେୟାର ନିହାତି କରିବେ।